ܩܕܝܫܬܐ، ܒܒܐ ܘܒܪܘܢܐ ܘܪܘܚܐ ܕܩܘܕܫܐ ܠܥܠܡܝܢ. ܩܕܝܫܘܬܐ ܕܐܒܘܢ ܡܥܠܝܐ ܡܪܝ ܓܝܘܪܓܝܣ ܬܠܝܬܝܐ ܨܠܝܒܐ، ܐܚܘܢܘ̈ܬܝ ܥܠܢ̈ܐ، ܡܫܡܗ̈ܐ، ܡܪ̈ܐ ܐܝܩܪܐ ܒܘܫ ܙܘܕܐ ܡܢܝ، ܐܚܘܢܝ ܚܣܝܘܬܗ ܡܪܝ ܐܦܪܝܡ ܚܡܝܣ، ܐܦܣܩܘܦܐ ܕܐܪܝܙܘܢܐ، ܘܚܣܝܘܬܐ ܕܐܚܘܢܢ ܡܪܝ ܦܘܠܘܣ، ܐܦܣܩܘܦܐ ܕܫܝܟܓܘ، ܟܗܢ̈ܐ، ܡܫܡܫܢ̈ܐ، ܣܝܥܬܐ ܥܒܘܕܬܐ ܕܡܪܥܝܬܐ ܕܡܪܬܝ ܡܪܝܡ، ܣܝܥܬܐ ܕܫܘܬܦܘܬܐ ܕܐܬܘܪ̈ܝܐ، ܫܘܬܐܣܢ ܘܓܒܢ ܐܘܡܬܢܝ̈ܐ، ܐܚܘܢܘ̈ܬܐ ܘܚܬܘ̈ܬܐ، ܟܠܘܟܘܢ ܕܝܬܘܢ ܓܡܝܥܐ ܠܐܟܐ ܒܕܐܗܐ ܝܘܡܐ ܒܪܝܟܐ ܘܩܕܝܫܐ. ܡܢ ܓܒܐ ܕܟܠܗ ܒܢܝ̈ ܡܪܥܝܬܐ، ܠܐ ܐܚܟܝ ܕEngland، ܐܝܢܐ ܕܗܘܦܪܟܝܐ ܕܝܘܪܘܦ ܟܠܗ، ܕܝܢܐ ܒܚܝܐ ܒܢܘܢ̈ܐ ܘܒܢܬ̈ܐ ܓܘ ܕܐܗܐ continent، ܓܘ ܕܐܗܐ ܩܐܪܐ ܕܐܘܪܘܦܐ، ܐܕܝܘܡ ܐܘܦ ܐܢܝ ܡܙܝܘܚܐ ܝܢܐ ܘܩܒܘܠܐ ܝܢܐ ܒܫܝܢܐ ܠܩܕܝܫܘܬܐ ܕܦܛܪܝܪܟܐ، ܐܝܢܝ ܕܫܪܝܐ ܝܠܗ ܥܡܢ ܘܒܝܢܬܢ ܓܘ ܕܐܗܐ ܗܘܦܪܟܝܐ ܒܪܝܟܬܐ ܕܝܘܪܘܦ. ܫܘܗܪܐ ܓܘܪܐ ܝܠܗ ܩܐ ܕܝܢ ܕܐܚܢܢ ܐܕܝܘܡ ܝܘܡܐ ܐܝܟ ܥܕܬܐ ܕܡܕܢܚܐ ܒܫܩܠܐ ܝܘܚ ܫܘܗܪܐ ܩܕ ܒܚܙܝܐ ܝܘܚ ܓܢܢ ܓܘ ܕܐܗܐ ܕܪܐ ܕ21، ܘܓܘ ܕܐܢܐ ܐܗܘܠܬܐ ܥܣܩܐ ܘܡܠܝܐ ܡܢ ܓܘܪ̈ܒܐ ܦܪ̈ܝܫܐ، ܐܝܢܐ ܒܚܙܝܐ ܝܘܚ ܓܢܢ ܐܝܟ ܚܕܐ ܥܕܬܐ ܘܐܝܟ ܚܕܐ ܐܘܡܬܐ ܙܥܘܪܬܐ ܓܘ ܕܐܗܐ ܓܠܘܠܘܬܐ، ܩܕ ܒܚܙܝܐ ܝܘܚ ܓܢܢ ܗܠܐ ܦܝܫܐ ܝܘܚ ܬܚܘܬ ܛܠܢܝܬܐ ܘܡܥܒܕܢܘܬܐ ܕܪܘܚܐ ܕܩܘܕܫܐ. ممكن ܪܒܐ ܓܗ̈ܐ ܥܕܬ̈ܐ ܡܫܡܗ̈ܐ، ܐܝܡܢ ܕܪܫܐ ܕܥܕܬܐ ܫܪܐ ܓܘܝܗܝ، ܒܬ ܚܙܝܬܘܢ ܒܙܘܚܐ ܓܘܪܐ ܘܒܐܠܦ̈ܐ ܕܐܢܫ̈ܐ. ܐܘܦ ܐܚܢܢ ܐܝܟ ܥܕܬܐ ܕܡܕܢܚܐ ܝܘܚ ܗܘܐ ܗܕܟܐ ܚܝܠܢ̈ܐ، ܘܝܘܚ ܗܘܐ ܗܕܟܐ ܓܢܒܪ̈ܐ ܓܘ ܕܪ̈ܐ ܩܕܡܝ̈ܐ. ܐܝܢܐ ܥܣܩܘܝܬ̈ܐ ܕܥܕܬܐ ܕܡܕܢܚܐ ܕܥܒܪܗ ܓܘܝܗܝ، ܘܗܠ ܐܕܝܘܡ ܝܘܡܐ ܒܥܒܪܐ ܝܠܗ ܓܘܝܗܝ، ܟܐ ܗܡܢܢ ܐܢ ܗܘܝܐ ܗܘܐ ܚܕܐ ܥܕܬܐ ܐܚܪܬܐ، ܠܐ ܝܘܢ ܒܚܫܒܐ ܩܕ ܗܠ ܐܕܝܘܡ ܝܘܡܐ existence ܒܬ ܗܘܝ ܗܘܐ ܠܗ. ܐܗܐ ܥܕܬܐ ܕܐܕܝܘܡ، ܐܝܟ ܕܐܡܝܪܗܘܢ ܐܦܣܩܘܦ̈ܐ ܩܐ ܡܪܝ ܕܕܝܫܘ، ܕܐܢܬ ܝܘܬ ܕܡܝܬܐ ܕܦܛܪܘܣ ܩܐ ܕܝܢ. ܐܗܐ ܥܕܬܐ ܐܕܝܘܡ ܬܚܠܘܦܐ ܕܫܡܥܘܢ ܟܐܦܐ ܘܕܡܪܝ ܫܡܥܘܢ ܒܪ ܨܒܥ̈ܐ ܘܕܕܝܫܘ ܘܕܡܪܝ ܒܢܝܡܝܢ ܘܕܡܪܝ ܕܢܚܐ، ܐܕܝܘܡ ܝܠܗ ܥܡܢ ܘܒܝܢܬܢ ܩܕܝܫܘܬܐ ܕܦܛܪܝܪܟܐ ܡܪܝ ܓܝܘܪܓܝܣ. ܗܘ ܡܢܕܝ ܒܘܫ ܥܠܝܐ ܘܒܘܫ ܓܘܪܐ ܩܕ ܐܚܢܢ ܥܕܬܐ ܕܡܕܢܚܐ ܩܡ ܥܒܕܐ ܠܗ، ܝܗܘܐ ܐܝܡܢ ܕܓܘܒܝ ܠܢ ܩܐ ܛܘܒܬܢܘܬܐ ܡܪܝ ܓܝܘܪܓܝܣ ܗܝܓܗ ܐܝܟ ܡܝܛܪܦܘܠܝܛܐ ܕܥܝܪܩ، ܩܕ ܗܘܐ ܪܫܐ ܩܐ ܥܕܬܐ ܕܡܕܢܚܐ. ܘܡܢܕܝ ܒܘܫ ܓܘܪܐ ܝܗܘܐ ܩܕ ܐܚܢܢ ܗܘ gap، ܗܘ فراغ ܕܐܝܬ ܗܘܐ ܠܗ ܥܕܬܐ ܕܡܕܢܚܐ ܩܐ 83 ܫܢ̈ܐ، ܕܟܘܪܣܝܘܗ ܦܝܫܐ ܝܗܘܐ ܒܛܝܠܐ، ܝܗܘܐ ܐܕܝܘܡ ܩܕܝܫܘܬܐ ܕܦܛܪܝܪܟܐ ܒܡܠܝܐ ܝܠܗ، ܩܕ ܕܥܪܗ ܟܘܪܣܝܐ ܠܫܘܦܗ ܫܪܫܝܐ ܘܠܫܘܦܗ ܐܨܠܝܐ، ܕܝܠܗ ܐܪܥܐ ܕܒܝܬ ܢܗܪܝܢ، ܕܝܠܗ ܥܝܪܩ ܒܓܢܗ. ܡܢ ܐܗܘܠܬ̈ܐ ܥܣܩ̈ܐ ܠܐ ܡܨܝ ܠܢ ܐܗܐ ܟܘܪܣܝܐ ܡܠܚ ܗܘܐ ܠܗ، ܩܕ ܦܛܪܝܪܟܐ ܗܘܝ ܗܘܐ ܓܘܗ. ܡܢ ܐܗܘܠܬ̈ܐ ܦܘܠܝܛܝܩܝ̈ܐ ܘܡܢ ܐܗܘܠܬ̈ܐ ܟܬܘܢ. ܐܝܢܐ ܐܕܝܘܡ ܒܚܕܝܐ ܝܘܚ ܘܫܟܘܪܐ ܝܘܚ ܠܐܠܗܐ، ܘܒܚܕܝܐ ܝܘܚ ܩܕ ܐܕܝܘܡ ܫܘܠܛܢܐ ܕܝܠܗ ܓܘ ܥܝܪܩ، ܐܢ ܫܘܠܛܢܐ ܩܢܛܪܘܢܝܐ، ܝܢ ܫܘܠܛܢܐ ܕܐܩܠܝܡܐ، ܩܕ ܗܘ ܫܘܦܐ ܕܟܘܪܣܝܐ ܕܦܛܪܝܪܟܝܐ ܕܥܕܬܐ ܕܡܕܢܚܐ ܕܥܪܗ ܒܫܘܦܗ، ܕܥܪܗ ܠܫܪܫܗ، ܕܥܪܗ ܠܐܨܠܗ، ܘܕܥܪܗ ܠܕܐܢܝ ܓܪ̈ܡܐ ܕܣܗܕ̈ܐ ܘܕܩܕܝܫ̈ܐ ܘܕܦܛܪܝܪܟܐ ܕܝܢܐ ܗܘܝܐ ܓܘ ܥܝܪܩ ܒܓܢܗ، ܩܕ ܡܚܙܝܚ ܘܡܫܪܪܚ ܗܪ ܒܕܗܝ ܥܕܢܐ ܙܐ، ܩܕ ܡܕܥܝܚ ܩܕ ܐܗܐ ܥܕܬܐ ܐܦܢ ܢܒܝܠܬܐ ܝܠܗ، ܐܦܢ ܪܒܐ ܟܡܪ̈ܝܬܐ ܥܒܝܪܐ ܝܢܐ ܓܘܗ، ܐܝܢܐ ܥܕܬܐ ܚܝܬܐ ܝܠܗ، ܣܒܒ ܡܪܐ ܕܝܗ ܝܠܗ ܚܝܐ، ܘܒܢܘܢ̈ܐ ܕܝܗ ܝܢܐ ܚܝ̈ܐ، ܘܗܝܟ ܥܕܢܐ ܥܕܬܐ ܕܡܕܢܚܐ ܕܝܢ ܗܝܟ ܥܕܢܐ ܠܐ ܡܝܬܐ. ܒܢܝܢܐ. ܥܕܬܐ ܕܡܕܢܚܐ ܠܐ ܝܠܗ ܕܘܠܬܡܢܕ. ܐܝܢܐ ܥܕܬܐ ܕܡܕܢܚܐ ܝܠܗ ܕܘܠܬܡܢܕ ܒܡܝܪܬܓܪܘܬܐ ܕܝܗ، ܒܬܐܘܠܘܓܝܐ ܕܝܗ، ܒܐܒܗ̈ܬܐ ܕܝܗ. ܐܢܝ ܐܒܗ̈ܬܐ ܓܢܒܪ̈ܐ ܕܩܝܡܐ ܝܢܐ ܓܘ ܡܣܟܢܘܬܐ، ܐܝܢܐ ܗܝ ܡܣܟܢܘܬܐ ܟܐ ܚܠܩܐ ܗܘܐ، ܟܐ ܡܒܪܝܐ ܗܘܐ ܚܝܠܐ ܘܟܐ ܡܒܪܝܐ ܗܘܐ ܥܓܒܘܝܬ̈ܐ ܘܟܐ ܝܗܒܐ ܗܘܐ ܣܗܕܘܬܐ ܩܐ ܕܘܢܝܐ ܕܥܠܠ ܘܕܪܚܩܐ، ܩܕ ܟܡܐ ܐܗܐ ܥܕܬܐ ܝܠܗ ܚܝܠܢܬܐ. ܡܢܝ ܡܢ ܥܕܬ̈ܐ ܐܚܪ̈ܢܐ ܐܝܟ ܥܕܬܐ ܕܡܕܢܚܐ ܩܘܒܠܬܐ ܝܠܗ ܓܘ ܡܕܢܚܐ ܡܢ ܟܡܪ̈ܝܬܐ، اضطهادات، persecutions، ܐܝܟ ܕܝܠܗ ܥܕܬܐ ܕܝܢ ܩܘܒܠܬܐ؟ ܐܢ ܫܪܚ ܡܢ ܦܪܬܘܝܐ، ܘܐܢ ܫܪܚ ܡܢ ساسانيين، ܘܐܢ ܫܪܚ ܡܢ ܦܪ̈ܣܝܐ ܒܙܒܢܐ ܕܡܪܝ ܫܡܥܘܢ ܒܪ ܨܒܥ̈ܐ، ܘܐܢ ܫܪܚ ܡܢ ܫܢܬܐ ܕ635 ܐܝܡܢ ܕܡܫܠܡܢܘܬܐ ܐܬܐ ܠܗ، ܘܡܢ عباسيين، ܘܡܢ ܬܝܡܘܪܠܝܢ، ܘܡܢ missionaries ܕܩܬܘܠܝܩܝ̈ܐ ܒܥܕܢܗ، ܩܕ ܐܝܡܢ ܕܥܒܝܪܗܘܢ ܓܘܢ، ܘܡܢ ܐܚܪ̈ܢܐ ܘܐܚܪ̈ܢܐ ܘܗܠ ܐܕܝܘܡ ܝܘܡܐ، ܩܕ ܒܚܙܝܐ ܝܘܚ ܐܗܐ ܥܕܬܐ ܗܠܐ ܐܝܬܢ ܐܝܕܬ̈ܐ ܓܘܗ ܘܒܪܗ ܓܪܘܒܐ ܝܢܐ ܩܕ ܡܢܒܠܝ ܠܗ، ܩܕ ܚܕ ܝܘܡܐ ܡܨܝ ܚܕܟܡܐ ܐܢܫ̈ܐ، ܚܕܟܡܐ ܒܠܟܐ ܫܘܠܛܢ̈ܐ، ܩܕ ܐܡܪܝ ܚܕܝܡܘܢ ܣܒܒ ܥܕܬܐ ܕܡܕܢܚܐ ܦܪܩ ܠܗ. ܐܝܢܐ ܐܢܐ ܗܝܟ ܥܕܢܐ ܠܐ ܗܡܢܢ ܒܗܘ ܡܢܕܝ. ܣܒܒ ܟܐ ܗܡܢܢ ܐܝܟ ܩܕܝܫܘܬܐ ܕܦܛܪܝܪܟܐ ܗܡܫܐ ܡܪܝ ܓܝܘܪܓܝܣ ܟܐ ܐܡܪ ܗܘܐ، ܓܘ ܟܠܗ ܐܗܘܠܬܐ ܕܥܝܪܩ ܕܝܘܚ ܥܒܪܐ ܓܘܗ، ܒܪܓܫܐ ܝܘܚ ܐܝܬܢ ܚܕܐ ܐܝܕܐ ܛܫܝܬܐ ܒܬܪ ܚܨܢ. ܘܐܗܐ ܐܝܕܐ ܛܫܝܬܐ ܕܐܕܝܘܡ ܝܘܡܐ ܐܢܐ ܠܐ ܝܘܢ ܒܐܡܪܐ ܐܚܟܝ ܒܬܪ ܥܕܬܐ ܕܡܕܢܚܐ ܝܠܗ، ܐܠܐ ܝܠܗ ܒܬܪ ܟܠܗ ܡܫܝܚܝ̈ܐ ܙܐ ܕܝܢܐ ܒܚܝܐ ܓܘ ܡܕܢܚܐ ܩܕ ܚܡܘܝܐ ܠܗ. ܐܝܢܐ ܐܚܢܢ ܐܝܟ ܥܕܬܐ، ܐܝܟ ܥܕܬܐ ܕܡܕܢܚܐ، ܐܝܟ ܕܐܡܝܪܝ، ܠܝܬܠܢ ܦܝܫܐ ܗܝ ܕܘܠܬܐ ܩܕ ܡܨܚ ܕܚܝܚ ܒܝܗ ܓܘ ܕܐܗܐ ܕܪܐ ܕ21، ܐܝܢܐ ܒܚܝܐ ܝܘܚ ܐܚܟܝ ܒܗܝܡܢܘܬܐ، ܩܕ ܡܨܝܐ ܝܘܚ ܡܩܝܡܚ ܥܘܡܪ̈ܢܐ ܘܫܬܐܣܚ ܟܗܢ̈ܐ ܘܐܦܣܩܘܦ̈ܐ ܘܡܕܒܪ̈ܢܐ ܩܐ ܥܕܬܐ، ܩܕ ܚܕ ܝܘܡܐ ܗܡܫܐ ܗܘܝ ܠܢ ܫܘܗܪܐ، ܩܕ ܐܚܢܢ ܝܘܚ ܒܢܘܢ̈ܐ ܘܒܢܬ̈ܐ ܕܗܘ ܒܒܐ ܩܕܡܝܐ ܕܝܬܒ ܠܗ ܥܠ ܟܘܪܣܝܐ ܕܣܠܝܩ ܘܩܛܝܣܦܘܢ، ܘܐܕܝܘܡ ܝܘܡܐ ܐܗܐ ܒܒܢ ܕܝܠܗ ܥܡܢ ܡܪܝ ܓܝܘܪܓܝܣ، ܘܒܚܝܠܐ ܕܡܪܝܐ ܘܗܠ ܐܬܝܬܐ ܕܡܫܝܚܐ، ܥܕܬܐ ܕܡܕܢܚܐ ܒܬ ܦܝܫܐ ܥܕܬܐ ܕܡܕܢܚܐ، ܘܒܒܐ ܕܝܗ ܒܬ ܗܘܐ ܟܘܪܣܝܐ ܕܣܠܝܩ ܘܩܛܝܣܦܘܢ. ܐܗܐ ܝܠܗ ܫܘܗܪܢ، ܐܗܐ ܝܠܗ ܪܡܘܬܢ. ܐܢܐ ܗܡܫܐ ܟܐ ܬܢܢ، ܐܘܦܢ ܝܠܗ ܝܡܢ ܡܣܟܢܬܐ ܘܣܘܕܪܐ ܓܕܩܬܐ، ܐܝܢܐ ܓܪܓ ܗܝܟ ܥܕܢܐ ܠܐ ܡܢܫܝܚ ܠܗ. ܣܒܒ ܝܡܢ ܝܠܗ، ܡܘܡܨܬܢ ܝܠܗ، ܓܘܪܘܣܬܢ ܝܠܗ ܡܢ ܚܠܒܗ ܓܘ ܕܪܓܫܬܗ ܩܕܝܫܬܐ. ܘܐܝܟ ܬܢܢ، ܟܡܐ ܕܗܘܝܐ ܒܟܬܐ ܕܒܒܐ ܨܦܝܝ، ܐܝܢܐ ܠܐ ܗܘܝܐ ܐܝܟ ܝܡܐ. ܩܐ ܒܘܬ ܕܐܗܐ ܐܕܝܘܡ ܝܘܡܐ ܐܚܢܢ، ܐܦܢ ܓܘ ܐܗܘܠܬܐ ܥܣܩܐ ܒܚܝܐ ܝܘܚ ܐܕܝܘܡ ܓܘ ܡܕܢܚܐ، ܘܒܚܙܝܐ ܝܘܚ ܡܘܕܝ ܩܛܠܐ ܘܟܡܪ̈ܝܬܐ ܒܐܬܝܐ ܝܢܐ ܥܠ ܡܫܝܚܝ̈ܐ ܕܝܢܐ ܓܘ ܡܕܢܚܐ. ܐܠܐ ܐܚܢܢ ܒܐܡܪܐ ܝܘܚ ܩܐ ܩܕܝܫܘܬܘܟܘܢ، ܟܣܝ ܕܐܚܬܘܢ ܕܝܬܘܢ ܝܬܝܒܐ ܐܕܝܘܡ ܥܠ ܕܐܗܐ ܟܘܪܣܝܐ ܩܕܝܫܐ، ܐܗܐ ܝܠܗ ܗܝܡܢܘܬܐ ܕܝܢ، ܩܕ ܗܡܫܐ ܠܟܘܪܣܝܐ ܦܛܪܝܪܟܝܐ ܬܫܥܝܬܐ ܡܚܙܘܝܐ ܝܠܗ ܩܕ ܐܝܬ ܠܗ ܚܕ ܡܠܐܟܐ ܢܛܘܪܐ ܥܠ ܟܘܪܣܝܐ ܕܝܘܟܘܢ، ܐܝܟ ܕܗܘܝܐ ܝܠܗ ܡܢ ܟܠܗ ܒܒܘ̈ܬܢ ܦܛܪܝܪܟܐ، ܗܘ ܡܠܐܟܐ ܢܛܘܪܐ ܝܠܗ ܥܡܘܟܘܢ، ܘܒܬ ܗܘܐ ܥܡ ܟܠ ܦܛܪܝܪܟܐ ܕܐܬܐ، ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܓܗܐ ܕܬܪܝ ܡܢ ܫܡܝܐ. ܐܝܐ ܝܠܗ ܗܝܡܢܘܬܐ ܕܝܢ. ܐܚܢܢ ܐܝܟ ܥܕܬܐ ܓܪܘܒܐ ܝܘܚ ܕܚܡܚ ܡܝܪܬܓܪܘܬܐ ܕܝܢ، ܚܡܚ ܠܝܘܠܦܢܐ، ܚܡܚ ܠܕܗܝ ܡܝܪܬܓܪܘܬܐ ܕܐܒܗ̈ܬܢ ܝܗܒܐ ܠܗܘܢ. ܐܝܢܐ ܗܪ ܒܕܗܝ ܥܕܢܐ ܙܐ ܐܘܦ ܓܘ ܐܘܡܬܢ، ܓܘ ܕܐܢܝ ܫܢ̈ܐ ܐܚܪ̈ܝܐ، ܩܝܡ ܠܗܘܢ ܐܢܫ̈ܐ ܓܘܢ ܕܩܡ ܗܘܝ ܠܢ ܫܘܬܐܣ̈ܐ ܘܩܡ ܗܘܝ ܠܢ ܓܒ̈ܐ، ܩܕ ܗܡܙܘܡܐ ܝܢܐ ܒܠܫܢܐ ܕܐܗܐ ܐܘܡܬܐ، ܩܕ ܡܚܙܘܝܐ ܝܢܐ ܩܐ ܕܘܢܝܐ ܕܡܪܕܘܬܐ، ܩܕ ܐܚܢܢ ܐܝܟ ܚܕܐ ܐܘܡܬܐ ܠܐ ܝܘܚ ܡܝ̈ܬܐ، ܐܝܟ ܚܕܐ ܐܘܡܬܐ ܚܝܐ ܝܘܚ. ܘܐܗܐ ܝܠܗ ܚܕܐ ܛܒܬܐ ܪܒܐ ܓܘܪܬܐ، ܩܕ ܐܗܐ ܬܚܡܢܬܐ ܐܘܡܬܢܝܬܐ ܩܝܡ ܠܗ ܓܘ ܕܝܢ ܒܢܘܢ̈ܢ ܒܢܬܢ، ܐܢ ܓܘ ܝܘܪܘܦ، ܐܢ ܓܘ ܐܡܪܝܟܐ، ܝܢ ܕܘܟܢ̈ܐ ܐܚܪ̈ܢܐ، ܩܕ ܐܚܢܢ ܐܝܟ ܚܕܐ ܐܘܡܬܐ ܙܥܘܪܬܐ، ܗܠܐ ܒܪܥܫܐ ܝܘܚ ܕܝܘܚ ܒܢܘܢ̈ܐ ܘܒܢܬ̈ܐ ܕܐܢܝ ܐܒܗ̈ܬܐ ܢܝܢܘܝ̈ܐ، ܩܕ ܐܝܢܝ ܕܡܪܢ ܝܫܘܥ ܡܫܝܚܐ ܒܓܢܗ ܩܡ ܚܩܪ ܠܗܘܢ. ܐܗܐ ܝܠܗ ܫܘܗܪܐ ܩܐ ܕܝܢ ܐܝܟ ܚܕܐ ܐܘܡܬܐ ܙܥܘܪܬܐ ܕܒܠܟܐ ܟܠܗ ܕܘܢܝܐ ܐܚܢܢ ܐܢ ܦܠܛܚ 400، 500 ܐܠܦ̈ܐ، ܐܝܢܐ ܗܠܐ ܒܟܠܝܐ ܝܘܚ ܓܘ ܚܘܟܡܐ، ܘܗܠܐ ܒܟܠܝܐ ܝܘܚ ܓܘ ܫܘܦܢ̈ܐ ܥܠܝ̈ܐ، ܫܘܬܐܣ̈ܢ ܘܓܒ̈ܢ ܩܕ ܒܐܡܪܐ ܝܢܐ ܐܚܢܢ ܝܘܚ ܐܬܘܪ̈ܝܐ. ܐܗܐ ܬܫܥܝܬܐ ܕܐܗܐ ܐܘܡܬܐ ܙܐ ܓܪܓ ܠܐ ܡܝܬܐ، ܣܒܒ ܐܚܢܢ ܐܣܝܪ̈ܐ ܝܘܚ ܐܕܝܘܡ ܒܚܕܐ ܡܠܟܘܬܐ ܩܕ ܐܝܬܠܢ ܦܝܫܐ ܥܠ ܦܬܐ ܕܐܗܐ ܓܠܘܠܘܬܐ ܕܝܠܗ ܥܕܬܢ ܙܐ، ܕܚܡܘܝܐ ܝܠܗ ܡܝܪܬܓܪܘܬܢ، ܕܚܡܘܝܐ ܝܠܗ ܗܝܡܢܘܬܢ، ܘܚܡܘܝܐ ܝܠܗ ܠܫܢܢ. ܣܒܒ ܗܝ ܐܘܡܬܐ ܕܠܫܢܗ ܠܐ ܚܡܝܐ ܠܗ، ܗܝ ܐܘܡܬܐ ܡܝܬܐ ܝܠܗ. ܐܝܢܐ ܟܐܒܘ ܩܐ ܒܢܘܢ̈ܢ ܒܢܬܢ، ܐܦܢ ܦܠܝܛܐ ܝܘܚ ܡܢ ܒܝܬ ܢܗܪܝܢ، ܐܝܢܐ ܗܠܐ ܒܚܝܐ ܝܘܚ ܘܒܚܙܝܐ ܝܘܚ ܒܢܘܢ̈ܢ ܒܢܬܢ ܒܕܐܗܐ ܠܫܢܐ ܚܠܝܐ ܘܒܣܝܡܐ، ܩܕ ܗܡܙܘܡܐ ܝܢܐ ܘܡܕܘܥܐ ܝܢܐ ܒܓܢܝܗܝ ܩܕ ܐܚܢܢ ܝܘܚ Assyrians. ܐܗܐ ܝܠܗ ܪܒܐ ܐܢܢܩܝܬܐ، ܪܒܐ ܪܒܐ ܐܢܢܩܝܬܐ ܝܠܗ. ܘܝܕܥܝܬܘܢ ܐܗܐ ܡܢܕܝ ܐܘܡܬܢܝܐ، ܩܕ ممكن ܓܘ ܪܒܐ ܡܢ ܡܠܬ̈ܐ ܐܚܪ̈ܢܐ ܠܐ ܦܠܚ، ܐܝܢܐ ܓܘ ܡܠܬܐ ܕܝܢ ܗܠܐ ܒܚܝܐ ܝܠܗ. ܘܫܘܒܚܐ ܠܫܡܐ ܕܐܠܗܐ، ܩܕ ܒܚܙܝܐ ܝܘܚ ܐܕܝܘܡ ܝܘܡܐ ܒܩܝܡܐ ܝܢܐ ܓܘܢܩ̈ܐ ܘܒܩܝܡܐ ܝܢܐ ܚܡܬ̈ܐ، ܩܕ ܒܩܪܝܐ ܝܢܐ ܘܒܝܠܦܐ ܠܕܐܗܐ ܠܫܢܐ، ܘܚܕܟܡܐ ܡܢܝܗܝ ܒܡܛܝܐ ܝܢܐ ܠܕܪ̈ܓܐ ܥܠܝ̈ܐ ܕܝܘܠܦܢܐ، ܩܕ ܡܨܝ ܡܚܙܝ ܩܐ ܕܐܗܐ ܕܘܢܝܐ ܕܡܪܕܘܬܐ ܕܐܚܢܢ ܡܢܝ ܝܘܚ. ܩܐ ܒܘܬ ܕܐܗܐ ܡܘܚܒ̈ܝ، ܫܘܒܗܪܐ ܝܠܗ ܩܐ ܕܝܢ ܐܦܢ ܝܘܚ ܚܕܟܐ. ܒܬ ܫܡܥܝܬܘܢ ܚܕܟܡܐ ܓܗ̈ܐ ܐܘܪ̈ܚܬܐ ܦܪ̈ܝܫܐ، ܐܢ ܡܢܝ، ܒܬ ܫܡܥܝܬܘܢ ܚܕܟܡܐ ܓܗ̈ܐ ܒܠܫܢ̈ܐ ܦܪ̈ܝܫܐ، ܩܕ ܥܕܬܢ ܦܪܩܐ ܝܠܗ، ܡܠܬܢ ܦܪܩܐ ܝܠܗ. ܦܠܝܛ ܠܢ ܡܢ ܡܕܢܚܐ ܘܦܪܩܐ ܝܘܚ. ܦܠܝܛ ܠܢ ܡܢ ܣܘܪܝܐ ܘܦܪܩܐ ܝܘܚ. ܦܠܝܛ ܠܢ ܡܢ ܠܒܢܢ ܦܪܩܐ ܝܘܚ. ܦܠܝܛ ܠܢ ܡܢ ܐܝܪܢ ܦܪܩܐ ܝܘܚ. ܗܝܟ ܥܕܢܐ ܠܐ ܝܘܚ ܦܪܝܩܐ ܘܠܐ ܦܪܩܚ. ܐܚܢܢ ܐܗܐ ܝܠܗ ܗܝܡܢܘܬܐ ܕܝܢ. ܐܢ ܫܩܠܝܬܘܢ ܝܠܗ ܒܪܬܘܠܡܝܘܣ، ܕܝܠܗ ܦܛܪܝܪܟܐ ܕܩܘܣܛܢܛܝܢܘܦܘܠܝܣ، ܐܣܛܢܒܘܠ ܕܐܕܝܘܡ، ܠܝܬ ܠܗ 500، 600 ܒܬ̈ܐ ܠܝܬ ܠܗ ܓܘ ܐܣܛܢܒܘܠ، ܐܝܢܐ ܝܐܡܪ ܗܠ ܕܗܘ ܝܘܡܐ ܕܡܝܬܢ ܓܪܓ ܗܘܢ ܠܐܟܐ ܣܒܒ ܐܗܐ ܝܠܗ ܟܘܪܣܝܐ ܕܝܢ. ܩܐ ܒܘܬ ܕܐܗܐ ܐܕܝܘܡ ܫܘܒܗܪܐ ܝܠܗ ܩܐ ܕܝܝ ܕܒܟܠܝܐ ܝܘܢ ܒܡܚܝܠܘܬܝ ܘܕܠܐ ܝܘܢ ܚܫܝܚܐ ܩܕ ܟܠܢ ܩܡ ܩܕܝܫܘܬܐ ܕܦܛܪܝܪܟܐ ܕܐܡܪܢ ܟܣܝ، ܒܥܘܬܝ ܡܢܘܟܘܢ ܘܡܢ ܕܐܢܝ ܕܐܬܝ ܡܢ ܒܬܪ ܡܢܘܟܘܢ، ܡܪܝܐ ܝܗܒܠ ܠܘܟܘܢ ܚܝ̈ܐ، ܩܕ ܐܢ ܗܘܝ ܠܢ ܚܕ ܐܬܘܪܝܐ، ܐܢ ܗܘܝ ܠܢ ܚܕ ܒܪܘܢܐ ܕܥܕܬܐ ܕܡܕܢܚܐ، ܕܐܡܪܝܬܘܢ ܟܘܪܣܝܢ ܝܠܗ ܓܘ ܒܝܬ ܢܗܪܝܢ ܗܠ ܐܬܝܬܐ ܕܡܪܢ ܝܫܘܥ ܡܫܝܚܐ ܓܗܐ ܕܬܪܝ ܒܝܫܘܥ. ܫܡܥܐ ܝܘܢ، ܝܕܥܢ ܩܐ ܕܝܝ ܪܒܐ ܝܬܘܢ ܫܡܝܥܐ، ܘܒܠܟܐ ܚܕܟܡܐ ܡܢܘܟܘܢ ܐܡܪܝܬܘܢ ܕܟܣܝ ܐܚܪܢܐ ܦܪܘܩܐ ܕܟܣܝ ܩܕܝܫܘܬܐ ܐܣܩ. ܐܢܐ ܒܨܠܢ ܗܕܝܐ. ܝܗܒܢ ܦܪܣܬ ܩܐ ܩܕܝܫܘܬܐ ܕܦܛܪܝܪܟܐ، ܐܝܢܐ ܡܢ ܩܕܡ ܕܐܝܢ ܒܥܝܢ ܡܢ ܥܘܡܩܐ ܕܠܒܝ ܡܩܪܘܒܢ ܩܘܒܠܛܝܒܘܬܐ ܩܐ ܫܘܬܦܘܬܐ ܕܐܬܘܪ̈ܝܐ ܬܚܘܬ ܡܕܒܪܢܘܬܐ ܕܐܚܘܢܢ ܕܝܘܝܕ ܡܝܟܠ، ܩܕ ܐܗܐ ܝܘܡܐ ܝܗܒܠ ܠܗܘܢ، ܥܒܕ ܠܗܘܢ ܕܝܠܢܝܐ ܩܐ ܕܝܢ، ܩܕ ܩܕܝܫܘܬܐ ܐܬܝ ܗܘܐ ܓܘܗ. ܐܦܢ ܐܢܝ ܒܓܢܝܗܝ ܐܡܝܪܗܘܢ ܩܕ ܐܚܢܢ ܒܬ ܝܗܒܚ ܠܗ ܗܕܟܐ، ܐܝܢܐ ܐܚܢܢ ܡܢ ܚܘܒܐ ܕܓܢܢ، ܡܢ ܐܝܟ ܥܕܬܐ، ܒܬ ܡܩܪܒܚ ܚܕ ܕܫܢܐ ܩܐ ܫܘܬܦܘܬܐ ܩܕ ܗܘܐ ܩܐ ܗܝܪܬܐ ܕܝܗܝ. ܗܪ ܕܗܝ ܥܕܢܐ ܙܐ ܒܥܝܢ ܛܥܢܢ ܡܢܬܐ ܡܢ ܣܝܥܬܐ ܕܡܪܥܝܬܐ ܬܚܘܬ ܡܕܒܪܢܘܬܐ ܕܐܚܘܢܢ ܐܠܒܪܬ ܕܘܝܕ، ܩܐ ܗܝܪ̈ܝܬܐ ܕܐܢܐ ܝܘܡܢ̈ܐ ܩܡ ܥܒܕܝ ܠܗܘܢ ܩܐ ܕܝܢ ܒܠܒܠܬܢ ܘܡܝܬܝܬܢ ܘܬܦܩܝܬ̈ܐ ܕܥܒܝܕܐ ܠܢ. ܗܪ ܕܗܝ ܥܕܢܐ ܙܐ ܡܢ ܟܗܢ̈ܐ ܕܡܪܥܝܬܐ، ܩܫܝܫܐ ܕܢܝܐܝܠ ܘܡܫܡܫܢ̈ܐ ܟܠܗ ܕܗܘܐ ܠܗܘܢ ܗܝܪܢ̈ܐ. ܟܪܝܘܬܐ ܒܥܝܢ ܬܢܢ ܩܕ ܗܘ ܡܢܕܝ ܒܘܫ ܐܢܢܩܝܐ ܝܗܘܐ ܩܐ ܕܝܢ ܩܕ ܩܕܝܫܘܬܐ ܒܬܦܩܬܗ ܠEngland ܝܗܘܐ ܕܡܪܝܙܬܢ ܒܬܦܩܬܐ ܒArchbishop ܕCanterbury، Justin Welby، ܩܕ ܬܦܩ ܠܢ ܒܝܗ، ܩܕܝܫܘܬܐ ܬܦܩ ܠܗ ܒܝܗ. ܗܘ ܡܢܕܝ ܐܢܢܩܝܐ ܗܘ ܝܗܘܐ ܩܐ ܕܝܢ. ܗܪ ܕܗܝ ܥܕܢܐ ܙܐ ܓܘ ܕܐܢܐ ܝܘܡܢ̈ܐ ܕܒܐܬܝܐ ܝܢܐ، ܐܝܬܢ ܚܕ ܐܦܣܩܘܦܐ ܐܚܪܢܐ ܡܢ ܥܕܬܐ ܕܐܢܓܠܣܢܝ̈ܐ ܩܕ ܒܬ ܐܬܐ ܐܘܦ ܗܘ ܒܬ ܬܦܩ ܒܩܕܝܫܘܬܐ ܕܐܝܬ ܠܗ ܐܣܘܪܐ ܒܥܕܬ̈ܐ ܐܪܬܘܕܘܟܣܝ̈ܐ. ܘܐܦܢ ܥܕܢܐ ܕܩܕܝܫܘܬܐ ܝܠܗ ܟܪܝܬܐ ܣܒܒ ܓܘ ܕܐܢܐ ܝܘܡܢ̈ܐ ܗܘ ܒܬ ܕܥܪ ܘܐܚܢܢ ܒܬ ܕܥܪܚ. ܐܝܢܐ ܐܝܬܢ ܚܕܐ ܬܦܩܬܐ ܐܚܪܬܐ ܒܚܝܠܐ ܕܐܠܗܐ، ܟܝܬܐ ܡܥܢܝܐ ܠܐ ܬܦܩܬܐ، ܚܕܐ ܟܝܬܐ ܐܚܪܬܐ ܫܘܕܪܘܢܐ ܩܐ ܕܝܝ ܩܐ 4 ܒܝܪܚܐ ܕDecember، ܩܕ ܟܝܕܐ ܝܢܐ ܩܐ ܕܝܢ ܠܐܟܐ، ܘܒܛܠܒܐ ܝܢܐ ܩܕ ܐܘܦ ܩܕܝܫܘܬܐ ܕܦܛܪܝܪܟܐ ܐܢ ܡܨܐ ܗܘܐ. ܐܗܐ ܒܥܘܬܐ ܐܢܐ ܡܘܩܪܒܐ ܠܝ ܩܐ ܩܕܝܫܘܬܐ ܕܦܛܪܝܪܟܐ، ܒܬ ܚܙܐ ܐܢ ܗܘܐ ܠܗ ܥܕܢܐ ܘܠܚܡ ܠܗ، ܩܕ ܒܚܝܠܐ ܕܐܠܗܐ ܩܕ ܒܬ ܬܦܩ ܠܐܟܐ. ܚܕܐ ܨܠܘܬܐ ܝܠܗ ܒܘܬ ܟܪ̈ܣܛܝܢܐ ܕܝܢܐ ܓܘ ܡܕܢܚܐ، ܘܝܘܡܐ ܕܬܪܝ ممكن ܒܬ ܗܘܝ ܠܢ ܬܦܩܬܐ ܒܒܪܘܢܐ ܕܡܠܟܬܐ Charles. ܐܕܝܘܡ ܒܪܡܫܐ ܐܢ ܡܪܝܐ ܒܣܡܐ ܠܗ، ܡܢ ܒܬܪ ܦܪܩܚ ܡܢ ܠܐܟܐ، ܚܕܐ ܡܢܝܚܬܐ ܙܥܘܪܬܐ ܒܬ ܗܘܝ ܠܢ ܓܘ ܦܘܬܩܐ ܝܢ hotel ܕܝܘܚ ܫܪܝܐ ܓܘܗ، ܘܩܐ ܣܥܬ 5، 5:30، ܩܕܝܫܘܬܐ ܒܬ ܬܦܩ ܒܩܕܝܫܘܬܐ ܕܦܛܪܝܪܟܐ ܡܪܝ ܐܦܪܝܡ، ܕܐܚܘܢܘ̈ܬܢ ܣܘܪ̈ܝܢܝܐ، ܐܝܢܝ ܕܐܕܝܘܡ ܐܘܦ ܗܘ ܠܐܟܐ ܝܠܗ، ܒܬ ܐܙܠܚ ܬܡܐ ܩܐ ܕܪܝܬܐ ܕܫܠܡܐ ܘܬܦܩܬܐ ܒܐܘܕܠܐ ܬܪܝ ܪ̈ܫܢܐ ܕܥܕܬ̈ܐ. ܐܢ ܡܪܝܐ ܒܣܡܐ ܠܗ، ܐܝܟ ܕܐܡܝܪܝ ܓܘ ܕܐܢܐ ܝܘܡܢ̈ܐ ܩܕܝܫܘܬܐ ܒܬ ܕܥܪ، ܐܝܢܐ ܒܚܝܠܐ ܕܐܠܗܐ ܒܬ ܗܘܝ ܦܪܣܬܐ ܐܚܪܢܐ ܥܠ ܣܒܪܐ ܩܕ ܚܘܟܡܐ ܕEngland ܗܘܐ ܒܣܝܡܐ ܩܕ ܝܗܒܠ ܠܗ visa ܩܐ ܩܕܝܫܘܬܐ. ܨܠܘܝܐ ܝܘܚ ܒܘܬ ܚܣܝܘܬܐ ܡܪܝ ܐܦܪܝܡ ܐܝܢܝ ܕܩܘܕܡܐ ܒܕܥܪܐ ܝܠܗ، ܐܢ ܐܠܗܐ ܒܣܡܐ ܠܗ، ܡܪܝܐ ܗܘܐ ܡܢܗ ܡܡܛܝ ܠܗ ܒܣܠܡܬܘܬܐ. ܘܐܚܘܢܢ ܡܪܝ ܦܘܠܘܣ ܙܐ، ܐܝܟ ܕܝܠܗ ܥܡܢ ܐܝܡܢ ܕܕܥܪ، ܡܪܝܐ ܗܘܐ ܥܡܗ. ܡܢ ܩܕܡ ܕܝܗܒܢ ܫܘܦܐ ܩܐ ܩܕܝܫܘܬܐ، ܒܥܝܠܢ ܐܚܢܢ ܟܣܝ ܒܢܘܢܘܟܘܢ ܒܢܬܘܟܘܢ ܠܐܟܐ ܓܘ ܕܐܗܐ ܡܪܥܝܬܐ ܚܕܟܡܐ ܕܫܢ̈ܐ ܕܡܩܪܒܚ ܠܗܘܢ ܩܐ ܩܕܝܫܘܬܘܟܘܢ ܘܩܐ ܥܠܢ̈ܐ ܕܝܢܐ ܗܕܝܪ̈ܐ ܠܐܟܐ، ܟܡܐ ܕܗܘܝ ܒܨܘܪ̈ܐ، ܐܝܢܐ ܡܠܝܢܬܐ ܝܠܗ ܩܕ ܡܚܙܘܝܐ ܝܢܐ ܐܝܢܐ ܡܢ ܚܘܒܐ ܕܒܢܘܢ̈ܐ ܘܒܢܬ̈ܐ ܕܐܗܐ ܡܪܥܝܬܐ ܩܐ ܩܕܝܫܘܬܘܟܘܢ ܘܩܐ ܥܠܢ̈ܐ ܐܚܘܢܘ̈ܬܝ. So، ܟܝܪܐ. ܗܝ ܩܕܝܫܘܬܐ. ܟܣܝ ܡܨܝܬܘܢ ܩܒܠܝܬܘܢ ܝܠܗ ܡܢܢ. ܩܕܝܫܘܬܘܟܘܢ ܝܠܗ ܡܢ ܒܢܘܢ̈ܐ ܘܒܢܬ̈ܐ ܕܡܪܥܝܬܐ. ܣܘܚܢ ܟܣܝ، ܣܘܚܢ. ܐܚܘܢܐ ܡܪܝ ܐܦܪܝܡ. ܐܢܐ ܙܘܕܐ ܡܢ ܝܣܪܝܠ ܠܐ ܡܨܢ. ܠܐ، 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 ܠܐ. ܗܠܒܬ. ܐܝ ܝܠܗ ܩܐ ܩܕܝܫܘܬܐ ܚܕܐ ܓܢܬܐ ܘܩܠܡܐ ܟܬܝܒܐ ܝܢܐ ܫܡܐ ܕܩܕܝܫܘܬܐ. ܟܣܝ ܦܩܕܘܢ ܐܚܬܘܢ. ܗܕܟ ܙܐ ܩܐ ܥܠܢ̈ܐ ܐܚܘܢܘ̈ܬܝ، ܐܘܦ ܐܢܝ ܚܕܟܡܐ ܣܘܕܪ̈ܬܐ ܕܠܐܟܐ ܕEngland ܘܩܠܡ̈ܐ ܙܐ ܐܘܦ ܐܢܝ ܒܫܡܢ̈ܐ. ܒܗܝܒܝ ܝܘܢ ܩܕ ܒܬ ܦܝܫܝ ܕܟܪܐ ܡܢ ܒܢܘܢ̈ܐ ܘܒܢܬ̈ܐ ܕܐܗܐ ܡܪܥܝܬܐ ܩܐ ܥܠܢ̈ܐ ܐܝܟ ܕܐܡܝܪܝ.